መርሐባ ብኩም። እት ቅሩብ ወትረይም ለህሌኩም ሓይሳም መተቅብለትና ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ከሰልፍ ለዐባይ አርእሱም። ዝክረት 28 ሰነት ዐመልየት ፈንቅል እብ ነያረት ተዐየደት። እት አቅሊም ጋሽ ባርካ እግል 120 ሙዲሪን መዳርስ ተእሂል ተህየበ። እት አቅሊም ምግብ መክተባት ሽቅሉ ጠውር ህላ። እዳረት ዋሽንግተን አላፍ ዐሳክር እት ድዋራት ቻይና እግል ትንደእ ቱ። ወዚረት ድፋዕ ጀርመን ምስል ናይ ዒራቅ ታንጃሃ ሀድገት። እት ቬኔዙዌላ ፍንጌ ዴሽ ወሸቀለ መዓድን ነዓር ቀንጸ። ምን አርእስ አክባር ዲብ ተፋሲሉ። ዝክረት 28 ሰነት ዐመልየት ፈንቅል፣ ፈንቅል በሸራት ሕርየት እበ ትብል ስቅራት፣ ምን ዮም 9 እስክ 11 ፌብራይር እብ ዛይደት መሻረከት መዕያ እብ ነያረት ክምሰል ተዐየደት ሙዲር መዲነት ባጽዕ አሰይድ ሀይለ አስፋ ሸርሐ። ለእሕትፋል ታሪክ ወሰዋልፍ ሰውረት እበ ለአወርስ ጽበጥ ዓዳት ወፈን፣ ወራታት ርያደት ወብዕድ ናይር ምን አስመና እግል መዕነትለ ዐመልየት ወታሪክ ለበ አካን ፍንቲት ለትሸርሕ ክምሰልተ አሰይድ ሀይሌ እግል ኤሪና ሐበረ። እግል ዝክረት ዐመልየት ፈንቅል ለገብእ ዳሳት መዕያ፣ እት ፍንጌ እዳራት ደዋይሕ ላጽሕ ጅግረ ሰበት ትከልቅ፣ እት ነያረት ናይላ መናሰበት ዶር ዐቢ ክምሰል ዐለ እሉ ለሐበረ አሰይድ ሀይሌ፣ አግደ መሻረከት ናይለ በርናምጅ ሸባባት ምን ገብአው ሐበን ለከልቅ ክምሰል ቱ ወደሐ። ዝክረት 28 ሰነት ዐመልየት ፈንቅል መናሰበት ክርየት ዕንቦበ እት ተምሳል ሹሀዳእ ፈንቅል፣ ወራታት ርያደት ወጅግረ መካይን፣ ዐጀላት፣ አትሌቲክስ ወሐምበሶት ክምሰልሁመ ዕፈ ስወር ለሸምል ጽበጥ ዓዳት ወፈን ለከምክም ዐለ። እት አቅሊም ጋሽ ባርካ እግል 120 ሙዲሪን መዳርስ አወላይ ወምግባይ ደረጀት ናይ ማርሒት ወእዳረት መቅደረቶም እግል አደቀቦት ለአመመ ተእሂል እት መዲነት ባረንቱ ተህየበ። ለምኤምረት ዕሉም ተድሪስ ውዛረት ተዕሊም ወፈርዕ ውዛረት ተዕሊም አቅሊም ጋሽ ባርካ ለተህየበ ተእሂል እት መዕነት ወአህምየት ተዕሊም እብ መጆብ መትመዳድ አተላላይ ወበቃዓት አህምየት ጠባይዕ ሜርሓይ ተዕሊም ብቆዕ ክምሰልሁመ ዶር ወስታት ፈዓልየት እት እዳረት እተ ልብል አርእስ ለረከዘ ዐለ። እት ፈርዕ ውዛረት ተዕሊም መስኡል ውሕደት ብሑስ ወጠወሮት መቅደረት በሸር መምህር ሐይለአብ ሀብታይ እተ ሀበየ ሐብሬ፣ ለተእሂል አተላላይ ናይለ ፍገሪት ተዕሊም እግል አትሓያስ ለልትነዘም ተእሂል ክምሰልቱ ዲብ ሸርሕ፣ እበ እት ምዴርያት እሱሳት ለህለያ መራክዝ ዕሉም ተድሪስ ለተትሐዜ መታብዐት ወሰዳይት ክምሰል ገብእ ወደሐ። እት ዮም 10 ፌብራይር ለገብአት ዐደት ካቲመ ናይለ ተእሂል፣ መስኡል ፈርዕ ውዛረት ተዕሊም አቅሊም ጋሽ ባርካ ኡስታዝ መሐመድ ዐሊ እብራሂም እተ አስመዐ ከሊመት፣ አህምየት ናይለ ተእሂል እብ መጆብ ተዕሊም ወእዳረት ወቅት እንደ ዘከረ፣ እብ ፍዕል ተቅይር እግል አምጽኦት ተእሂል ለነስአው ሙደርሲን ዶሮም እግል ለአዚዶ ትፋነ። ሙዲር ዓም ቅስም ክዳማት እጅትማዕየት አቅሊም ጋሽ ባርካ አሰይድ ፍራንኮ ኩባ እብ ተረቱ፣ ፍገሪት ናይለ ተእሂል እግል ዚድ፣ ተእሂል ለነስአው ሙደርሲን ምስሎም እንደ ትመቃርሐው ለሸቁ ሰብ ሽርከት ወአጅህዘት እዳረት እግል ለአስእሎ አትፋቀደ። እት አቅሊም ምግብ ለልትረከበ መክተባት ጠለባት ቂርአት እግል አርወየት እብ ዋይፋይ ለተለ ክዳማት ቅርአት ዲጂታል ወሰዕ ክምሰል ህላ መመቅርሐ ሽቅል ናይላ መክተባት መምህር ኤፍሬም ማቴዎስ ሸርሐ። ለመክተባት እብ መዓወነት መክተበት ዲጂታል ሮራ ወእዳረት አቅሊም ምግብ እባ ገብእ እሉ ሰዳይት ትሉሊት እምበለ እት ክዳማት ደሪስ ወአድረሶት ለልውዕል እት አድራጅ ናይለ መካትብ ክውን ለህለ ምን 13,000 እስክ 15,000 አክትበት ምስል መክተበት ዲጂታል ሮራ እብ ዋይፋይ ለወደው መትጻባጥ ንየት ቄርአት እግል አርወየት ዶር ዐቢ ለአገደ ክምሰል ሀለ መምህር ኤፍሬም ሐበረ። እምበለ እት ከርስ መክተባት መትናፈዐት ለመሉኩ ታብሌት፣ ላፕቶፕ ወሞባይል ምን 300 እስክ 500 መትር ለኢትረይም አካን እብ ዋይፋይ መትናፈዐት ናይለ ክዳማት መክተበት ጋብአም ክምሰል ህለው እት ሸርሖ፣ ዕልብ መትናፈዐት እት ክል አምዕል ምን 600 እስክ 800 ባጽሕ ክምሰል ሀለ ወደሐ። እት መክተባት ክዳማት ለረክቦ አንፋር እተ ሀበው ሐብሬ፣ ምን ወክድ እት ወክድ እት ልትጠወሮ ወትጠወር መጽእ ለህላ ክዳማት ናይለ መክተባት ንየት ቅራአት እት ዘይድ መጽእ ክምሰል ህሌት እት ሸርሖ፣ ዐዳት ቅራአት ምን ንእሽ ሰበት ልትረቤ ዋልዴን እግል አጀኒቶም እተ መክተባት እግል ልንድእዎም ወለአትናይቶም ትፋነው። ስካን ዳዕሮ ጳውሎስ ምዲርየት ጋላ ነፍሒ አስክ ዐዶም ለተአቴ እግል መካይን መታክል ለሰብብ ለዐለት ገበይ ረድምየት አስነው። ለከጥ እተ አምዕላይ ወራታቶም ተእሲር ዋዲ እቱ ክምሰል ጸንሐ ለሐበረ መስኡል እዳረት ደዋይሕ አሰይድ ፍጹም አርአያ፣ ካፍየት መቅደረት በሸር ወማሽነሪ እንደ ፈረረ እቱ ክምሰል ሰርገለ ሐበረ። ሙሽተረከት ናይለ ፊራሮ እብ ተረቶም፣ ለጽርግያ ማይ ለለመጽእ ቦጣት ወእግል ሐማይም እት መራክዝ ዓፍየት ለለአባጽሐ መካይን መታክል ሰብብ ክምሰል ዐለት እት ዘክሮ፣ እሊ እግል ልርሄ ክል ኔብራይ እብ መትሰባል ተረቱ ክምሰል ለአገደ ዲብ ሸሬሕ፣ ቅስም ብናእ ዐማር አቅሊም ምግብ ታርፍ ለሀለ ወራት እቱ እግል ልሳደዮም ትፋነው። ሙዲር ምዴርየት ጋላ ነፍሒ አሰይድ መሓሪ ዮሃንስ ህዬ፣ ስካን ዳዕሮ ጳውሎስ ለበርናምጅ እንደ አንበተ አስክ ተምም ለአርአዉ መትሰባል እት ለሐምድ፣ ለከጥ እግል ዐዶታት ምስጋድ ወዐድ በኻኻይመ ሰበት ከድም አህምየት ዛይደት ክምሰል ቡ አፍሀመ። ከገድም ሓይሳም ሙተቅብለትነ ለአስክ ለለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴክም ቱ። እዳረት ዋሽንግተን፣ አላፍ ዐሳክር እት ምፍጋር ጸሓይ አስያ እብ ዓመት ድዋራት ቻይና ህዬ እብ ፍንቱይ እግል ትንዳእ ስታት ክምሰል በ፣ መሐልሊን ናይላ ቃረት ለሐብሮ። እሊ ዝያድ 2200 አንፋር ቅዋት በሐር ክምሰል ለሸምል ለተሐበረ በርናምጅ፣ ክፋል ናይለ ርኢስ ዶናልድ ትራምፕ እትለ ሰነት እለ እግለ ሳድቅ እተ ሐዳስ ስትራቴጅየት አምን ክምሰል ተትሸረሐ። ለፈዓልየትለ ንድአት ሚ ዶል ክምሰል ተአንብት ረስሚ ምንመ ኢትሸረሐት፣ እት ሰቡዕ ደውረት ክፉልት ክምሰል ህሌት ተአመረ። እሊ ክእነ እት ሀለ፣ ለአግደ እግል ቻይና ህዱፍ ለወዳ ክምሰልቱ ለልትሐበር በርናምጅ፣ ክም ቻይና ወሰብ ሽርከታ መዓረደት ትርድት እግል ትሳድፉ ክምሰል ቀድር ልትሸረሕ። እት ዘይድ መጽእ ለህለ እቅትሳድ ቻይና ምኑ ርዕብ ለመጽአ አሜሪካ፣ እት መንጠቀት አስያ ህሌወታ እግል ተአክድ ትሸቄ ክምሰል ጸንሐት ልትአመር። ለዐድ እት ያባን ወግብለት ኮርያ ባንየቱ ለህሌት መዐስከር እቱ ዴሽ ብዙሕ ክምሰል በ ተቃሪር ሸሬሕ። ወዚረት ድፋዕ ጀርመን ኡርሰላ ቮን ዴር ሊዮን እት ዮም 12 ፌብራይር ምስል ናይ ዕራቅ ታንጃሃ ዕርፋን አልሕያሊ እት መዲነት ባቅዳድ እንደ ትራከበት ሀድገት። ዝያረት ናይ እለ ወዚረት ጀርመን፣ ምጅልስ ለዓድ እት ዕራቅ ገብእ ለሀላ ፊራሮ ዐስከርየት እግለ ኢተሐደደ ወቅት እግል ለአተላለ ሐቆላ ሳደቃቱ ቱ ገብእ ለሀላ። ምን ሐረስ እሊ፣ ሀደፍ ናይለ ዝያረት ፊራሮ ዐስከርየት ክምሰልሁመ፣ እብ ክሱስ ሰዳየት እንሳንየት እግል ትህደግ ክምሰልቱመ ትሸርሐ። ጀርመን፣ ምን ሰነት 2014 ወሐር እት ሰዳየት እንሳንየት፣ አምን ወተጠውር ክምሰል ልውዕል ለትሸርሐ ዝያድ 1.2 ቢልዮን ዶላር እግል ሕኩመት ዒራቅ ክምሰል ተሀየበት ልትሐበር። እት ቬኔዙዌላ፣ እት ፍንጌ ዴሽ ወባራ ምን ቃኑን ላቶም ሸቀላ ወራታት ተዕዲን ነዓር ክምሰል ቀንጻ ትሸርሐ። እበ እት አቅሊም ቦሊቫር ለቀንጻ ነዓር እብ ሕዱ 18 ምን ሸቀለ ተዕዲን ክምሰል ቀተለው ወዐስሮታት ክምሰል ተሓከረው ተሐበረ። ሕኩመት ቬኔዙዌላ ሐቆለ ነዓር እተ ድዋራት ዴሽ ፋረት ክምሰል ህሌት አትአመረት። እት አቅሊም ቦሊቫር ክዙን ርዝቅ መዓድን ክምሰል ሀላ ለሐበረው ተቃሪር፣ ለሕኩመት እተ ድዋራት ለገብእ ወራታት ተዕዲን እግል ትክራዕ ዐቅቢት ትወዴ ክምሰል ጸንሐት ሸርሐው። አክር ምን ለንደን ለትረከበ ከበር። እት ድዋራት መከረይ ጣይራት መዲነት ለንደን ለኢትፈጀረት ቅምብለት ናይ ካልኣይ ሐርብ እዲና ምን ትረከበት፣ ወራታት ናይላ መከረይ ጥያራት እት ብዕድ መጣር ክምሰል ገዕዘ፣ እት ዮም 12 ፌብራይር ተሐበረ። ለቅምብለት እት ድዋራትላ መከረይ ጣያራት እተ ልትረከብ ሕሊል ድፍንት እት እንታ ክምሰል ረከበት ለሸርሐው ሰብ መዝ መንገፎ አራውሕ መዲነት ለንደን፣ እት መደት ሐጫር እግል ትትፈጀር፣ ውሕዳት ቅዋት በሐር ወአምን ለሻርከው እቱ ጅህድ ገብእ ክምሰል ሀላ ትሸርሐ። ለወራት አስክ ተምም፣ ምዋጥኒን ወሙሳፍሪን ምና ቅምብለት ለትረከበት እቱ ድዋራት ክምሰል ሬመው፣ ሰብ መዝ መዲነት ለንደን ሐበረው ከለው። ድወል አውሮጳ ለኢትፈጀረ አልቃም ናይ ካልኣይ ሐርብ እዲና ልትርኤ ለሀላ እሊ ናይ አዜ ናይ ሰልፍ ክምሰል ኢኮን ልትሸረሕ። ሓይሳም ሙተቅብላትና መታብዐትኩም ዲብ ነሐምድ፣ ለእግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ ልታም ሀላ።